ሃሌሉያ እግዚአብሔር ይባረክ። ብርግጽ እግዚአብሔር አፍቂሩና እዩ አዋተይ እግዚአብሔር ስለዘፍቀረና እዩ ቃሉ መዝሙር ብዙ ነገር አለ። እግዚአብሔር ተመስገነ ይሁን። እግዚአብሔር ስለዘፍቀረና እዩ ክብርና አምላክ ኢየሱስ ክርስቶስ ጎይታ እዩ። እግዚአብሔር ባህ ይብለኩም እንደሎ እግዚአብሔር ባህ ይበልኩም ያህዋተይ እግዚአብሔር ሰናዩ ጅድማ በቃሉ ዛረበና እዩ በመዝሙር በጸሎት በሁሉ ነገራት ከዛረበና ጸኒሑ እግዚአብሔር ሕጅድማ በቃሉ ከዛረበና እዩ እግዚአብሔር ይባረክ። ነፍስ ወከፍና ዝኸውን ቃል አለዎ እግዚአብሔር ክብርና አምላክ ካብ ቃል እግዚአብሔር ከነበበሞ ቃል እግዚአብሔር ደው ኢልና ሰሚዕና ወድማ ናብቲ ሐሳብ ከይደ መልእክተይ ካብ መልእክቲ ያዕቆብ ምዕራፍ 5 ካብ ቁጥሪ 13 ጀሚርና ክነንብብ ኢና። እግዚአብሔር ይባረክ። ኣብ ማእኸልኩም ሓሳረ መከራ ዝጸግብ ኣሎ ይጸልይ፣ ሕጉስ ዶ ኣሎ ይዘምር። ኣብ ማእኸልኩም ከዝሓመመ ኣሎ ሽማግሌታት ማሕበር ይጸውዕ፣ ንሳቶም ከኣብ ስም እግዚአብሔር ዘይቲ እናለኸይዎ ኣብ ልዕሊኡ ይጸልዩ። እታ ናይ እምነት ጸሎት ድማ ነቲ ሕሙም ክትሕድሕኖ እያ፣ ጐይታውን ከተንስኦ እዩ። ሓጢኣት ገይሩ እንተኾይኑውን ክሕደገሉ እዩ። እምበኣርሲ ምእንቲ ክትፍወሱ ንሓድሕድኩም ሓጢኣትኩም ተኣመኑ፣ ምእንቲ ንሓድሕድኩም እውን ጸልዩ። ጸሎት ጻድቕ ብግብራ ብዙሕ ተስልጥ እያ። ብሩክ እግዚአብሔር አምላክ በኢየሱስ ክርስቶስ ስም ነመስግነካ ኣለና። እግዚአብሔር አቦ እስኻ ዓቢ አምላክ ስለ ዝኾንካ ተመስገን። ዕቤትካ ኣይብፅሓን እዩ እግዚአብሔር። ብቓልካ ትዛረበና ስለ ዝፈተኻ እግዚአብሔር ተመስገን። ተመስገን ጐይታ፣ ተመስገን ጐይታ። ሓሳረ መከራ ዝጸግብ ኣሎ ይጸልይ፣ ዝሓመመ ኣሎ ንሽማግሌታት ማሕበር ይንገር፣ ሕጉስ ኣሎ ይዘምር ክትብለና ጸኒሕኻ እግዚአብሔር። ከምቲ ዝበልካና ከምኡ ኮይንና ክንነብር እግዚአብሔር ክድግፈና በኢየሱስ ክርስቶስ ስም ጽልይ ኣለኹ። እግዚአብሔር ኣቦ ክትምህረና ክትዛረበና ዝደልኻ ቃል ጐይታይ ብዘይምኽልካል ቃልካ ክንገር በኢየሱስ ክርስቶስ ስም ጽልይ ኣለኹ። እግዚአብሔር ኣቦ ከምኡ ስለ ትገብሮ ተመስገን። ዝጻባዕ ሓይልታት ኩሉ ብሽም ኢየሱስ ክርስቶስ ስም ዝተኣስረ ይኹን። ንስኻ ግን ኣብ ማእኸልና ክበር፣ ብመንፈስካ ተገልገል። ኩሉ ንዓኻ እዩ በኢየሱስ ክርስቶስ ስም ኣሜን። እግዚአብሔር ይባረክ። እፈሉ እዛ መልእኽቲ እዚኣ ሐዋርያ ያዕቆብ እዩ ጽሒፍዋ። ሐዋርያ ያዕቆብ ነዛ መልእኽቲ ዝጸሓፈሎም ሰባት ነቶም 12 ኣይሁድ ፋሕ ኢሎም ንዝነበሩ ብዙሕ ብሰንኪ ወንጌል መንግስቲ ኣምላኽ ፋሕ ኢሎም ንዝነበሩ ሰባት እዩ ጽሒፉሎም። ከምቲ ትፈልጥዎ ወንጌል ኣብቲ ናይ መጀመርያ በዓል መንፈስ ቅዱስ ምስ ወረዶም ነቲ
ጎይታ ዝተዛረቦም ነገራት ሐዋርያት ገብርኤም ጀሚሮም ደቀ መዛሙርት ናይ ጎይታና ኢየሱስ ክርስቶስ ምስክር ኮይኖም ንሱ ሕይወትዩ መገዲዩ ሓቂዩ እናበሉ መድሕንዩ እናበሉ ክምስክሩ እንከለዉ ብዙሕ ፈተናታት እዩ መጺዎም ካብ ኢየሩሳሌም ካብታ ማእኸል ዝኾነት ካብ ኢየሩሳሌም ያ ታ ስደት ገጢምዎም እቲ ስደት ቀሊል ኣይነበረን ኣሕዋተይ ገሊኦም ተቐቲሎም እዮም ገሊኦም ቤት ንብረቶም ተዘሪፉ እዩ ብዙሕ ነገራቶም ተገቢቱ እዩ በስ ዝነበረ ጊዜ መንግስቲ ስለዚ ናብ ኩሉ ቦታታት ፋሕ ኢሎም ነቲ ዝሓዝዎ ወንጌል ሒዞም ገሊኦም ናብ ኣውሮፓ ኸይዶም ገሊኦም ናብ ኤሽያ ገሊኦም ናብ ላቲን ኣሜሪካ ገሊኦም ድማ ናብ ኖርዝ ኣሜሪካ ናብ ኣፍሪካ ተሰዲዶም ብሰንኪ ወንጌል እዚ ድማ ዕላማ ናይ እግዚኣብሔር ስለ ዝነበረ እዩ ምክንያቱም ወንጌል መንግስቲ ኣምላኽ እንታይ ኢልዎም ኣብ ኢየሩሳሌም ኣብ ይሁዳ ኣብ ሰማርያ ክሳብ ወሰን ምድሪ እንታይ ክትኮኑ ኢኹም ምስ መሳኻኽረይ ክትኮኑ ኢኹም ኢልዎም እዩ ጎይታ እዩ ስለዚ እቲ ናይ እግዚኣብሔር ዕላማ ከይድ እንተ ደኣ ኮይኖም ክወፁ ነይርዎ እቲ ምክንያት ድማ ስጓ ስደት ገጢምዎ በቲ ዝገጥሞም ዝነበረ ስደት ብዙሓት የማርሩ ነይሮም ብዙሓት በቲ መቀራበት ስቃይ ይስቀዩ ነይሮም ስለዚ እዚ ሐዋርያ እዚ እንታይ ይብሎም ኣሎ መከራ በፅሐኩም ደሎ ብሎም ሓሳረ መከራ ዝጸግብ ደሎ ይብሎም ኣሎ ይጸሊ እንታይ ይግበር ይጸሊ ሕጉስ ዶ ኣሎ ይዘምር ዝሓመም ዶ ኣሎ ንሽማግሌታት ቤተ ክርስቲያን ይጸውዕ ንሳቶም ድማ ብስም እግዚኣብሔር ዘይቲ እናለኸዩ ይጸልዩሉ ታና እምነት ጸሎት ነቲ ሕሙምታት ገብርያ ክተሕውዮ እያ ሓጢአት ገይሩ እንተኾይኑውን ክሕደገሉ እዩ እምበኣርሲ ኢሉ ምእንቲ ክትፍወሱ ሓጢአትኩም ናሓድሕድኩም ተኣመኑ ናሓድሕድኩም ከዓ ጸልዩ ጸሎት ጻድቕ ብግብራ ብዙሕ ተስልጥያ ኢሉ እቲ መልእኽቲ ብሓፈሽኡ ነቶም መከራ ዝጸጉ ስደት ገጢሞም ዝነበሩ ኣመንቲ ክርስትና ወንጌላውያን ደቀ መዛሙርቲ ናይ ጎይታና ኢየሱስ ክርስቶስ እዩ ዝዛረቦም እቲ መልእኽቲ እግዚኣብሔር ይባረኽ እዚ ሎሚ ድማ ጎይታ ንዓኻትኩም ከም ክርስቲያናት ብዙሕ ፈተናታት ክህልወና ይኽእል ኸውን ብዝተፈላለየ ፈተናታት ክንሓልፍ ንኽእል ኢና ኣብ ያዕቆብ መጀመርያ ምዕራፍ ቀዳማይ ምዕራፍ ከምዚ ኢሉ ኣሕዋተይ ዝተፈላለየ ፈተና እንተገጠመኩም ኩሉ ከም ሓጎስ ቁፀርዎ ይብል ኣሕዋተይ በበይኑ ዝኾነ ፈተና እንተበፅሓኩም ንኹሉ ከም ሓጎስ ቁፀርዎ እታ ምፍታን እምነትኩም ትዕግስቲ ከም ዝገብር ፈሊጥኩም ብሓንቲ እኳ ከይጎደልኩም ፍጹማትን ሙሉኣትን ምእንቲ ክትኮኑ እታ ትዕግስቲ ፍጹም ግብሪ ይሃለዋ እግዚአብሔር ይባረኽ እንታይ ብሎም ኣሎ ብዝተፈላለየ ፈተና ክትሓልፉ ከለኹም በቲ ፈተናቲ ተሓጎሱ ምክንያቱም እቲ ፈተና ምፍታን እምነትኩም እንታይ ከምፃልኩም እዩ ትዕግስቲ እታ ትዕግስቲ ድማ እቲ ኣምላኽ ዘዳለወልና ተስፋ ኣሎ ይሕዋተይ ንኣመንቲ ክርስትናን ጎይታና ኢየሱስ ክርስቶስ ዝስዕቡ ብምልኦም እግዚአብሔር ዘዳለወሎም ተስፋ ኣሎ ናይ ዘለዓለም ተስፋ ኣሎ መንግስቲ ኣምላኽ ኣላ ነዛ መንግስቲ እዚኣ ክህበና ናይ እግዚአብሔር ፈቃድ እዩ ስለዚ በዚ ፈተና እዚ በብዙሕ ክንሓልፍ ከለና እግዚአብሔር ዘዳለወ ነገራት ንዓና ኸውን ዓይኒ ዘይረኣየቶ እዩ እዝኒ ዘይሰምዓቶ ወዲ ሰብ ድማ ሓሊንዎ ዘይፈልጥ ኣምላኽ ነቶም ዘፍቅሮም እንታይ ገይሩሎም ኣሎ ኣዳልዩሎም ኣሎ እግዚአብሔር ይባረኽ ኣምላኽ ኣዳልዩልና ኣሎ ይሕዋተይ ሎሚ ብሰንኪ ወንጌል በብዙሕ ነገራት ክንሓልፍ ንኽእልና ይሕዋተይ ቀደም ኣብታ ቀዳመይቲ ቤተ ክርስቲያን ከምኡ እዩ ነይሩ ስደት ነይሩ መከራ ነይሩ ብሰንኪ ወንጌል ሕጂ እውን ክህሉ እዩ ንመጻኢ ክህሉ ክሳብ ጎይታ ዝመጽእ ክህሉ እዩ ይሕዋተይ ስለዚ ነዚ ነገራት እዚ ደው ክንብል ይግባአና ምክንያቱም ነታ ኣምላኽ ዘዳለዋ ተስፋ መታን ክንወርስ ሐዋርያ ጳውሎስ ኣብ ካልኣይ ቆሮንቶስ ምዕራፍ 5 ከምዚ ይብል እቲ ሸዓ ዝሓልፍን ቀሊል ፀበባኹም ይብል እቲ ሸዓ ዝሓልፍን ቀሊል ፀበባኹም ማዕልያ ዘይብሉ ክቡር ረዚ ናይ ዘለዓለም ክብሪ ከዳልወልና እዩ እሞ እዚ ደጋዊ ነገራትና እንተበስበሰ እኳ እቲ ውሽጥና ግን ኣብ ፀጥባሕ ዝሕደስ
ስለዚህ አይንሕለልን بمكرا أين حللن يبني روح حواري باولوس سلامنتاي اتي تداليلو زلو نغرات سلا زفلت سلا استرد اخليل تداليلو يحواتي زي حلف زي صملو نايزل علم كبري እግዚአብሔር አዳሊሎ حواتي አዳሊልና አሎ ስለዚህ بمكرا بزخونه نغرات كنحلل كم زي غبا اي غباكم يزبلم زلو زي حواريا يعقوب نتوم تسديدوم زلو يحوات ببزح شجرن زحلفو زنبورو يحوات እግዚአብሔር ድማ ሎሚ እንታይ ብለናሎ ሐሳራ መከራ ጸግባሎ አሞንጎሁም ይጸልይ ሕጉስ ዶ አሎ ይዘምር አቡሽቲ ድማ ስደት ዝነበረ ድማ ርዲት ከምባል ሐዋርያ ጳውሎስ ሰረዶት አክሊል ረዚና ይዘልዓለም ሙሉ ዝኾነ ተስፋ ከም ተረዱ ድማ ምስፈለጡ እንታይ ዝገበሩ ነይሮም ዝዝምሩ ኻኔሮም نعملاخ يزمرون يروم بتزقطمهم زنبر فتنا والحنتي كم قال نغرات كي قصروا نعملاخ كبر انهابو يخدون يروم እግዚአብሔር ይባረክ ሐዋርያ ጳውሎስን ሲላስን አቤት ማእሰርቱ ኸይኖም ክዝምሩ ዝገበሮም ነገራት ዝርዲት እዚ ይሕዋተይ ተኸትኪሶም ታሪሞም ተወቂዖም ብዙሕ ነገራት ወንጌል መንግስት አምላክ ስለሰበኹ مدحان وانجل بكريستوس إلهم سلسبخو خال نغرات هيكونن إذا نغرات زي مكرام تيلهم عبيت ما أسرت دما تأثيرهم أبو نازمرو انكلو كبرك زي أبهر وريدو حواتين بزحات ما مدحان كوينيو زي أبهر بارا تزي إذا نغرات زي سردو يزمرو نيرو يمسجنو نيرو حواريا يوحنسون كمو يوحنسن ጴጥሮስን ናብታ ሲናጎግ ሄዶም ናብታ ቤት አምላክ ሄዶም ወንጌል መንግስት አምላክ ሰብኮሎ ብዙ ትምህርትን ተአምራትን ይኸውን ነይሮም በዚህ ዝሓረቁ ድማ ናይቲ ገዛእቲ መራሕቲ ሃይማኖት ንዓቶም ሒዞም ድማ ቤት ማእሰርቲ የትሞም ከትኪቶም ወቂዖም የትሞም ሽዑ ንሳቶም ካላ ጉባኤ ሰምፅዎም ድሕር ሕጂ በዚህ ስም እዚ ከይትዛረቡ ነመሕለኩም ኣለና ነግረኩም ኣለና ኢሎም ኣፈራሪሖም ሰሊዶም سمعوا اسكي حواتي سمعوا اسكي أبقد مجزيابهر كابنا أملاك مسمعسي نعاقاتكم مسمع مئزاز أبقد مجزيابهر كنوع انت دعاقوي نفسي اسكي بعلاقاتكم فردو نحناس نتزرئنا يون زد عمنا يون زد حساسنا يون هيوزخونا يسوس كريستوس تمكنبل كنزاربينا تمكنبل أيكون لنا يلوك زيابهر يبارا مغنياتهم تردئت تزي حريمهم أتكيتهم مسوسوهم زبالوا نجارات حال نجارات سلسم قويتنا يسوع كريستوس كحسرو بوقعات كوينهم سلسر خوسي جزارسهم النات حقوسو خدوا يبلنا سلسم قويتنا يسوع كريستوس كحسرو مكراخ صقبو بوقعات سلسخون جزارسهم سي النات حقوسو زي حقيسهم يحواتي انتاي حقيسو كان تدعيلك سل كريستوس يسوع سل وانجيل منجس أملاخ مكرات تسقب انت حاجها كتحقوس يقبا اكا يا حواتي لومي سلازي ازيو كحقوس يقبا اب سماي حنت نفس مدحان بزح حقوس يخون يا حواتي بزح حقوس يخون كبرنا املاح يخون لذي ازيو دما كان عين عقاتكم كم دقه مزامرتنا يقويتنا يسوع كريستوس كحقوسنا زقبا باه زبلنا زقبا ازيو كال نغرات هيكونن يس نايزي علم نجر زخ حلفي علم نفتوتان كحلفي اتنفقاد أملاخ زجبرجنا نسون زل علم كنبريو فقاد أملاخ انتايو بتسوز الأخو ودو يسوع كريستوس كتأمنوا مو هيوث زل علم كونكم هيوث زل علم كونه زيايات أنا እግዚአብሔር فقط أملاخ حق نسخبين خاموهانكا نتزل أكايو ودخا يسوع كريستوس مفلات زي أنتايلو نايزل علم هيوث زيايا ስለዚህ ዚያ ተሰውራቶ ዘላ ጸላይ ናይዛ ዓለም ዝገዛይ ነዛ ሚስጥር ዚያ ሰባት ንኸይፈልጥዋ ብዙሕ ነገራት ይገብር ንክርስቲያናት ወንጌል መንግስት አምላክ ከይንዛረብ ዓፍና ትንበሉ ብለካ ሎሞን ቀደሙን ከማይነራ ትንበል ከይትዛረቡ ተዘይ ተዛሪብካ ወልሓንቲ ዝመጽእ ነገራት የለን እዚህ ክንዛረብ እንትዳ ኮይና እቲ እግዚአብሔር አዳሊልና ዘሎ ነገራት ክርዳእና ክእል ኣለዎ ይሕዋተይ زي صملو زي بالاشو رزي نايزل عالم نجر كبر እግዚአብሔር አዳሊልና ነው ናይዘል ዓለም አዳሊልና ነው እግዚአብሔር
كبرنا أملاخ زحسو أيكونن እግዚአብሔር عب أملاخ أيحسون إذا تزاربوا نقر زقبر أملاخ بحواتي لومي إذا نقرات زخردان إذا نقرات إذا انت لا ترديك كبرنا እግዚአብሔር إنهابنا دقدميت كن كيدينا يا حواتي إذا نقر إذا خيت قبر بزح نقرات كمسي خلي يا حواتي سدت مكرايو لذي بزخر دا እግዚአብሔር يدقفنا يا حواتي እግዚአብሔር يدقفنا موسى سي كاب نجزيو بحتيات به زبلو سيلو مسز بأملاخ مكرا كسأجف مرز إلو تكوري له عصبو سلستمته تكوري له عصبو تأميتو سي كاب نجزيو بحتيات به زبلو سي مسز بأملاخ مكرا كسأجف مرز إبلن እግዚአብሔር ይባረክ زيو لو مدم عصبنا تكوري لنا هنتمت እግዚአብሔር يدقفكم يا حواتي عقلي تداليلو 7-8 عمتنا بزعت نبرنا السو خمان محرت እግዚአብሔር انت دابز يحنا تراي كبرنا املاخ يكون لذي بذات علف شعل قليل زخونه صبباناس ماليا زيبلو رزين نايزل عالم كبري ادالينا له እግዚአብሔር كبرنا املاخ يكون لذي بستفلالي مكرا زحلف دلو يصلي ጸሎት መፍትሄ ወይ حواتي ጸሎት ናይ ኩሉ ነገራት መፍትሄ ጸሎት በቃ ሕጉስ ደሎ ይዘምር አመስግን ድሌትኩም ዘበለስ ጸሎትን ልማኖን አብ አምላኽ ይፈለጥ እንበር በገለኳ አይትጨነቁ ፊልጵ 4:6 ካብ 6 በሙሉ ተዳሪና ይሱ አመስግን ድሌትኩም ዘበለ ጸሎትን ልማኖን ምስናይ ምስጋና ሃሌሉያ ምስጋና ተክነ መስግን ኮለና ብዙሕ ነገራት ክኸውን ይሕዋት ዳዊት ድንቅን መስተንክርን ጌርካ ፈጢርካኒ ኢኻሞ ከመስግነካ ይብል ነይሩ ድንቅን ጌርካ ፈጢርካኒ ኢኻ እግዚአብሔር ይባረክ ሎሚ እዚ ነገራት ዝኽርዳ እግዚአብሔር ይደልየናል እዚ ይደልየናል እግዚአብሔር ክብርና አምላኽ ይኹን እግዚአብሔር ይባረክ زحمة ما قالوا ديلو زحمة ما قالوا دو مش ما قال لها بيت كريستيان يصوح مو انت يقولوا له نساتهم بسم እግዚአብሔር زيت إن لخيو يسألوا تنا إملا تسألوا ما انت تقبري أهنا نتحمو كتحويو يا نتحمو كتحويو يا زيت إن لخيو إذن تايو እግዚአብሔር نمحبر أملاخ كيبوا زلو سلطان يحو محبر أملاخ እግዚአብሔር سلطان يبوالو كنسلي كلنا بزح نجارات لو تخوني حواريات ويتنا يسوع كريستوس مسوب منا قبرهم بب خلت تجيبوا غير يسدهم نيرو انتي قبرو وانجيل منكس أملاك سبكو حمات كويو متان كتنسو كيلو إلو يسدهم نيرو كمود ما يقبرو نيرو لذي محبر أملاخ كتسلي كلا زح نجارات كون زحمة كحوي خيل እግዚአብሔር ለቤተ ክርስቲያን ሂብዋ ዘሎ ስልጣን አምድር ዘአሰር ካዮ ሰማይ እሱር ከውን ይሎ እዝን ቤተ ክርስቲያን ዝተዋሃበ ስልጣን ንሽማግሌታት ንመርሐቲ ንፓስተራት ንጓሶት ዝተዋሃበ እግዚአብሔር ይባረክ ንምንታዩ እግዚአብሔር ስለዚህ ንምንታዩ ጸሎትና አብ እግዚአብሔር ክስማዕ ዘድልዩ ነገራት ዜንካ ክሪየኒና እግዚአብሔር ይባረክ ጸልዩልናሎ ዝሓመመን ተዳሃልዩ ይጸል እሺ ማሕበራት ንሽማግለ ማሕበራት ጸውዒ ይጸልይ ኢሉሎ በመከራ ሓልፍ ተዳሃል ድማ ይጸልይ ሕጉስ ተዳሃልዩ ይዘምር ኢሉናሎ ካልእ እታ እምባ አርሲ ኢሉ ታ ራብዒቲ ሓሳብ እምባ አርሲ ሰኺ ነገር ኳን ሓልፍ አይደን እምባ አርሲ ኢሉ መታን ክትፍወሱ እምባ አርሲ መታን ክትፍወሱ ኃጢአትኩም ታይግበሩ ተአመኑ ንሓዳትኩም ድማ ጸልዩ ጸሎት ጻድቕ ብግብራ ብዙሕ ተስልጥ ያ ጃታ ራብዒት ሓሳብ
نحرحكم حتياتكم تكبروا تأمنوا حتيات يبلين انت بالناس نحسو تحكيونا بانا يلان نحاتياتنا انت تناززنان انت تأمننا انقنا دم يسوس كريستوس كاب كل حتياتنا خنصحنا امونن صادقني قدام يوحنس ملكت يوحنس يجي لذي نحرحكم حتياتكم تكبروا تأمنوا ጸሎት ጻድቅ በግብራ ብዙሕ ተስልጥ ያሕዋቴ ሎሚ እግዚአብሔር ጸልዩ ዝብለና ዘሎ ስለምንታዩ ክንጽልይ ኮለና ኣብቲ መንፈሳዊ ነገራት ዝኸውን ብዙሕ ነገራት አሉ ያሕዋቴ ብዙሕ ዝኸውን ነገራት አሉ ክንጽልይ ኮለና ዝፈርስ ነገራት አጀንዳ ናይ ዲያብሎስ ክፈርስ እዩ አጀንዳ ናይ ጸልማት ክፈርስ እዩ ያሕዋቴ ምፍታሕ ክኸውን እዩ ሓርነት ክኸውን እዩ ምድሓን ክኸውን እዩ ፈውስ ክኸውን እግዚአብሔር ይባረክ ነዚዩ እግዚአብሔር ጸልዩ ዝብለና أبتا قداميتي محبر أبا حواريات كسليو خلوص بزح نقرات كويم يكون كسليو خلو كويم كسليو خلو منفس قدوس وريدو منفس قدوس مسورد دما بحانت سبكت 3,000 سبات نبيت ناب منقص أملاخ كوسهو يرم እግዚአብሔር ይባረክ 3,000 ጸልዮም ኾጹ خلو دما بزح ትምህርትን ተአምራትን አብታ ከተማታት ይኸውን ነሩ ወጎይታይ ኢሎም ይጽልዩ ነሩም ሐዋርያት تريا لها مفروم راي أبزا ختم أزياء مدحانخون بزح تأمراتن كخون نصلي علينا كله أبتا ختماتيا بزح تأمرتن تأمراتن مدحانخون يروز زيابير بارك كبرن أملاخ يخون زيابير بارك زيابير سنة يا حواتي زيابير تسأليو تبلنا زلو كسرع نقراس لزلو ننفس وقفنا يزارب زلو يا حواتي أنا كمل اقتنيان عايت وايبان الله أنا عهدكم ما هبكم الله أنا ملفتني إذا قال زناتوي إتأستوهابت الندمان عاقتكم هبكم الله يا حوات እግዚአብሔር ዝሰርሖ ነገራት አለው أنا زراق أسقو ነገራት አለን እግዚአብሔር ባራ አብዛ ሐለፈ ጊዜ ናይ ጸሎት ጊዜ ዝነበረውን ጸሎት ከም ዘድልየና ተዛረብ ነበር أنا ድማ ቅድሚው ይትመለክቱ ተዋይቡን ነው እግዚአብሔር ይባራ ስለዚህ እግዚአብሔር ጸልዩ ይብለናል ዝሰርሖ ነገራት አለው ዝፈርስ ነገራት አለው እግዚአብሔር ይባራ መከራና ሁዳዩ ይحوات መከራ ሆሚሉ ዘውጽ ላይ ይኮነ زرزين نايزل عالم بلوص زخونه أخليل تداليلنا له يا حواتي نزل نقرات زي كنصبت كنركب እግዚአብሔር بمكرانا كنحلل يقبانا لومي كنصلي كلنا منفس قدوس ما انت جبرنا يو كحجزنا يو كدقفنا يو كمرحنا يو كنقرنا يو ودا يزغبر كبلنا يو والي يزغبر كبلنا يو بزخيد كلكا يو منفس قدوس من تايدو مسانا زلو مسانا له منفس قدوس አሎ መንፈስ ቅዱስ ለእግዚአብሔር መንፈስ አለው ክብርን አምላክ እግዚአብሔር ሰናዩ ጸሎትና አብ እግዚአብሔር ክስማዕ ዘድልዩ ነገራት ጸሎትና እዚ ንቅዱሳን ይዛረብ ዘሎ እምበር ንጸሎትና ክስማዕሲ እንታይ ይደሊ ቀዳሚት እምነት ይደሊ ያሕዋቴ بزي امنت حدا كان املاك كسمرو زخل يلا ابزي ملكت يعقوب تزنببنا يوسي ايوب كمانا داينيرو يلو الياس كمانا سي سبينيرو زدخامو سبينيرو صليو سمايات 3 عامت فرغان عجب صليو دما እንደገና ከም በሐድሽ ሰማያት ተኸፊቱ ድማ ዝናብ ዘኒቡ ምድሪ ፍሬያማ ሀበት ብለና አሜን እምነት ቀዳሚት ያሕዋቴ እምነት በእምነት እግዚአብሔር ድማ ከምታ አንቶ ይዛረበና ነው እግዚአብሔር በሙሉ ልብና አሜንና ናብ እግዚአብሔር ክንልምል ኮለና እግዚአብሔር ይበናይ እትና ተጠራጠረ ዝልምን ይሉ አብ ያዕቆብ እትና ተጠራጠረ ዝልምን ሲ ክልተ ዝልቡ ዝኾነ ሰብ ካብ አምላክ ገለጸው በላይ ምስል እግዚአብሔርና ተጠራጠረና ክንልምኑ አይፈቱን نا أبراهام انتهى ديو أفتيه ودخل سوى عليه أبراهام دم بزاي كده نقدر نمنم كي نقدر كيدو نودو خصم خصات كيرو سويه ودم أبراهام يلو بحقي كم تفكرني ريك كله يلو ريك كله بمناتك وسويه وخون نودو كيدو كم تفكرني سي ريك كله يلو بحق النبارك كبار خكاي نزام مدرزي نبرخت قبركاي
أحزاب بارخهم يلود ما بزح كيدان أتيلو እግዚአብሔር ይባረክ استسفازين أباينا بخاتكم بسيو أنا نسخاتكم من بأمنة ودك ولود دك إبراهيم كوينا بأمنتنا كو እግዚአብሔር ይባረክ تزي إذا قرأت إذا أدلنا له እግዚአብሔር سزي أمنة نبي እግዚአብሔር زمتسي أتنا بأملاخ زمتسي نسوق هم زلوا نتوم زلي ود ما عصبي كبوم كم زخيل كأمنا له ويلوس نايبرا صحفي تزي نبي እግዚአብሔር كنمسخ لنا كنصلي كنمصوم كلنا بأمنتنا وكنمص دلين እግዚአብሔር ይባረክ مزمور داويد كم تيلو أب مزمور 50 أتهزبي أنا خمسكر اسمع له أنا እግዚአብሔር سي أملاكي نعين እግዚአብሔር سي أنا እግዚአብሔር سي دم سجا زرع عتلو بليه دم دي بلا فاتلو ستيه نعين እግዚአብሔር سي مسوعة مسجانا سوى علي شعو بجيزي مكرها تصوعني أنا دم خنا قفك ينسخون كتخبرني تصوعني هو الكل صلي مالتي وك أبجيزي مكرها تصوعني أنا دم كمل سلك كنا قفك كخبرك እግዚአብሔር ይባረክ تسعنا هذا مزمور تسعنا هذا أنبوا يا حواتيكم يزبل نسمي سلذ فلتو خدعلو كصوعني كمل سلو بسبب مسوق خون كناقفون كخبرون نوبي حد ما خسقوي مدحاليهم كريوين كصوعني كمل سلي كصوعني صلوت مس እግዚአብሔር مزرابي أرى እግዚአብሔር زملس أملاك يا حواتي مس እግዚአብሔር كنزارب قجم كنبل እግዚአብሔር يدلينا كبرنا أملاك هون سماين مدرن زفتورة እግዚአብሔር سماين مدرن كحزوا زي عب እግዚአብሔር تايب لنا نوع سيتزارروا بلا نوع سكين حدنا نماغوتي بالإግዚአብሔር نوعنا حدنا سكين الزارب حتياتكم كم دم انت أي حقا كم برد كسعدوا أي እግዚአብሔር حتياتكم كم دم انت أي حقا كم برد انت قبري كسعدوا أي نوعنا حدنا انت نبل نماغوت نزارب إن مهن بهاد واو رفقروا عبي እግዚአብሔር رفولي እግዚአብሔር عبي እግዚአብሔር كبرنا أملاك نحن أقول من ما يكون نكو ولا أنا جزار سنا نفتاي نكو እግዚአብሔር يبارك እግዚአብሔር أبا أملاخنا مزخول عبيتون عين حدا كاين عقل እግዚአብሔር كبرنا أملاخ سلزي تقدم يتي منت تدليا منت نقالو منت بقالو نقالو خنا أمنو እግዚአብሔር لعلو كله እግዚአብሔር بقالو خنا أمنو نعو خنا أمنو يزدلنا እግዚአብሔር كنا أمنو يزدل قالوا لحنتي وركن برور سماي مدرناتو انتهى يا خام مخنبه ولا حنت نبو نغراتي ግን ተአምሮ ሁላን እግዚአብሔር ዝተሐጎሰሎም በእምነቶም ነዞም ኩሎም ቅዱሳን እግዚአብሔር ዝተሐጎሰሎም በእምነቶም ይحوات ሎምን ድማ አና አይን አኻትኩም በእምነትና እግዚአብሔር ካጎስ ንዑ አሚንና እግዚአብሔር ይደግፈና እታ ቃልኢትን ዘድል ነገራት ድማ ጎይታና ኢየሱስ ክርስቶስ ኣብ ወንጌል ማቴዎስ 15:7 ዝበላ ቃል أباي أنت صنعكم قاليون أباخاتكم أنت حدرة ذلي وزبل نجارات تلمنوا ما يخونال كبرنا أباي أنت صنعكم أب كريستوس أنت صنعكم قالي دم أباخاتكم أنت حدرة تذلي وزبل نجارات تلمنوا ما يخونال يا بير بارا يقول الله دلائي وخرجوا يفهم قاعد فتلكم يوم لمنو وهبكم إذا قال زي زلال ما هو قال أيحلفنا እግዚአብሔር ይባረክ ዝለመና ሁሉ እግዚአብሔር አይበና ነኸውን ሕዋተይ ምክንያቱ እሱ ይፈልጥ አምላክ نحن خلمن كلنا بزح ترديت بزح سزيبلنا زطقمنا زيطقمنا نلمن ሕዋተይ አምላክ ግን እቲ ዝጠቅመና ነገራት ይዝበና ትክበና ሁሉ ድማ በግዚኡ ይዝበካ هذا الجزء بتي زلمنا نجارات وي بزوها كبيرنا كنا وحنا كله تسفان قرز حوادي كن جابير تزجبرو زجر زفلت أملاخ يحواد بزخنا نجارات بكرايهم بزخنا نحلفو نجارات جابير يريء رومي شمون تأسران شمون تنتهي ليزمن نزومنا أملاخ زفكرو خم مخرون تسوع نجار كله نسناي كم زدك فومسي نفلتينا نجار كله نسناي كم زدك فومسي نفلتينا
بمكرات حلف الله እግዚአብሔር ዘይሪዮ ነገራት የለን ያህዋቴ ካብ እግዚአብሔር ተሰወረ ነገራት የለን ግን ተዋሃሊሉ በሙሉ ንሰናይካዩ እግዚአብሔር ይባረክ ክብርና አምላክ ይሁን እተሳልሳይ ዘድሊ ድማ ምስጋና አዲማ ሰዛሪብናይ ምስጋና ይደሊ ንግዚአብሔር ድሌትኩም ዘበለ በጸሎት እንደማነው ምስናይ ምስጋና አብ አምላክ ይፈለጥ እንበር በገለቋ አይትጨኑ ክንጭና በእግዚአብሔር አይደለም ካለ ዘድል ነገራት ምእዛዝ ንቃሉን ቃል እግዚአብሔር ምእዛዝ እስኪ ኢሎሞምሽ ሐዋርያት እስኪ ካብና አምላክ ሲ ንዓኻትኩም ምእዛዝ ኣብ ቅድሚ እግዚአብሔር ቅኑዕ እንተ ኮይኑ እስኪ ባዕልኻትኩም ፍረዱ ኢሎም ሐዋርያት ትምህርትን ተአምራትን ገይሮም ምድሓን ክርስቶስ ሙኻኑ ተዛሪቦም ጸልዮም ተፈዊሱ በዚ ነገራት እዚ ስለምንታይኹም ከም ዝገበርኩም ከመይኹም ዝገበርኩም ገሊኦም ብዙ ጨኒቆም ሽዑ በትሳትኩም ሰቀልኩም ኢሎም ጎይታና ኢየሱስ ክርስቶስ መስኪሮም ነው ድሓር ከይት በዚ ነገር እዚ ከይትዛረቡ መስክሩ እምበር ካብ ቅድሚ ኣምላኽ ሲ ካብ ንኣምላኽ ምስማዕ ንዓኻትኩም ምስማዕ ቅኑዕ እንተ ደኣ ኮይኑ እስኪ ባዕልኻትኩም መስክሩ ኢሎም ንሕናስ ነቲ ዝርአናዮ ነቲ ሰማዕናዮ ዝጠዓምናዮ ትም ክንብል ኣይኮነልና ምሽ ሐዋርያት ኣብ ዮሐንስ ምን ከምኡ እኳ ኢሉ ዝጠዓምናዮ ዝርአናዮ ዝዳሃሰስናዮ ነግረኩም ኣለና እታ ብርሃን ኣብኡ ነበረት ኢላ እታ ብርሃን ድማ ብርሃን ሰብ ነበረት ከዚ ምሳና ሕብረት መታን ክህልወኩም ናባና መታን ክትመፁ ሕብረት ክህልወኩም እነግረኩም ኣለና ሕብረትና ድማ ምስ አቦን ምስ ወዱ ኢየሱስ ክርስቶስ ክብርን አምላክ ኢየሱስ ክርስቶስ ጎይታይ ኢየሱስ ክርስቶስ ጎይታይ ካለ ዘድሊ ቅንዕና የድሊ ዳዊት ከም ኢሉ እኩይ ሐቂና እንተ ዝኸውን ስኔሩ እግዚአብሔር አይምሰማን እግዚአብሔር ሲ እኩይ ሐቂና እንተ ዝኸውን ነይሩ ሲ ታይም ገበረልን አይምሰማን ለዚ አቁን እግዚአብሔር በቅንዕና ክንጽልይ እንኮለና እግዚአብሔር ይሰማን ዘድሊው ነገራት ቅድስና ፍርሃት እግዚአብሔር ተው ነገራት ክንብል ንኽእልና ብዙሕ ነገራት ካብ ቃል እግዚአብሔር ሲሆን ድርድር ንኽእልና ይሐውት ተዚ ናብ እግዚአብሔር ክንቀርብ ኮለና በዚ ነገራት እዚ ክንቀርብ ክንጸልይ ኮለና ብቅንዕና بمولو لبنا تأميننا نبي እግዚአብሔር كمز ولنا እግዚአብሔር يسمعنا نمنتايو እግዚአብሔር ጸልዩ ስለና نمنتاي ጸልዩ ይብላሉ እግዚአብሔር ክብሩ ከገልጽ ስለዘለ ከጸልዩ ኾለውሲ እግዚአብሔር ሐዋርያት በሐባር አፍታናይ በዓል 50 ከጸልዩ ኾለው ክብር እግዚአብሔር ወሪዱ መንፈስ እግዚአብሔር ወሪዱ ሐዋቴ ከጸልዩ ኾልና መንፈስ እግዚአብሔር ክርከብ ክብር እግዚአብሔር ክግለጽው ክብር እግዚአብሔር ተገሊጹ ድማ ምድሓን ክኸውን ፈውስ ክኸውን ምንጋፍ ክኸውን እግዚአብሔር ሰባት ካብ ማእሰርቲ ክወጽዩ ሰባት ካብ ዝተፈላለዩ ነገራት ክወጽዩ መን ይዘውዞም ናይ እግዚአብሔር ክብሪ ህላውነቱ ክሪኡ ኾለው እግዚአብሔር ናይ እግዚአብሔር ዕቤት ክሪኡ ኾለው በቃ ወይለይ ናይ በሐቂዩ ናብ እግዚአብሔር ክመጽዩ እዚ ክብሩ ይግለጽ ክንጽልይ ኮለና እግዚአብሔር በሐደሰ ዝሐሰባት ኣለና ብዚያ ሐደሰ ኣብ እግዚአብሔር ኮኔክት ገይሩ እንተዳሰት ገይሩ ኣብ ነገር ኸውን ዳንኤል ሲ ኣብቲ ዝነበረው ናይ ባቢሎን ግዛሲ ይጽልይ ነይሩ ምስ እግዚአብሔር ድማ ወጽዩ ኣብቲ ሃገር ድማ ብዙሕ ነገራት ከም ዝኾነ እንደቂ እስራኤል ድማ ሙጻእ ከም ዝኾነሎም ይመረና እግዚአብሔር ይባረክ እዚ ክብሩ ክገልጽ ስለዘልዩ እግዚአብሔር እንታይ ዝብላ ጸልዩ ዝብለና እቲ ካልእ ኣብ ግዜ ጸገምና ድማ ረድኤት ካብ እግዚአብሔር ንቕበል ዕብራውያን 3:16 እንታይ ይብል ዕብራውያን 3:16 ዕብራውያን 3:16 እንታይ ይብል ብግዜ ጸበባሲ ንረድኤትና ዝኸውን
بجزء صباباسي نردئتنا زخون صقا من تنقبل سي بتبعات ناب እግዚአብሔር ናብ ዙፋን صقا እግዚአብሔር نقرب نردئتنا زخون اب جزء صقم اب جزء شجر استفلالي ነገራት كمصنا كلوسي بتبعات ናብ ዙፋን صقا እግዚአብሔር نقرب ردئت متان كنقبل كنصلي كلنا بتصلينا ነገር ካብ እግዚአብሔር ምላሽ نركب لبنا ድማ عرف أتوم صور زخبركم نباي نعو أنا كعرفكم أرعتي فوكس صريد ما قليل لبيد ما تحت نعو تباي تمهروا نفسهم كعرفتي كترخوا رديت متان كنركب نبي እግዚአብሔር نمص أبتعت أجر خوف هدي إلك خوف كتب كلها منفسك يحدث زح نقرات كاين باتي تمفتح أبصلوت لوم يبصفل عليه نقرات خبرنا نقرات له እግዚአብሔር ጸልዩ ይብለናል እግዚአብሔር ጸልዩ ይብለናል ፈውስ ገብር አብዮትና ፈውስ ከውን خالوت نبركت كنكون እግዚአብሔር ጸልዩ ይብለናል እግዚአብሔር ይባርኩም ስለሰማሁኝ እስኪ እንጸልይ ደውን በል እግዚአብሔር ቃሉ ያው ገብሩ እግዚአብሔር ገብሩ እግዚአብሔር ሎሚ ጸልዩ ይብላሉ ነፍስ ወከፍና ይዛረባሉ እግዚአብሔር ጸልዩ ሎሚ ዝኸበደ ከነገራት አለው ጸልይ ሎሚ ዝሐመመ አለው ይጸልይ ይጸውዕ ንሽማግሌታት ይጸውዕ ሳቶም ድማ በስም እግዚአብሔር ዘይትና ለኸዩ እንታይ ይግበሩሉ ይጸልዩሉ ታና እምነት ጸሎት ድማ ነትሕሙምታት ገብርያ ክትሕውዮያ ጎይታዬ አምላኬ አባ እመስግንካለሁ አቦ የመስግንካለሁ እግዚአብሔር አባ ጸልዩ ስለዝበልካና እግዚአብሔር አባ واملاح مخرخان أجندة خان كتنقرنا سلزدريها እግዚአብሔር ጸልዩ ትብለና አላህ እግዚአብሔር አባ በኢየሱስ ክርስቶስም ንጽልየሉ ጸጋ ናብ ዙፋን ጸጋ ንቀርበሉ እግዚአብሔር ጸጋ ትበና ብሽም ኢየሱስ ክርስቶስም ንጽልያለሁ ናይን ሐዋቴን ነዚ ጉባኤ እዚ እግዚአብሔር ነዚ ሰምዕ ዘበለ ሁሉ እግዚአብሔር ጸጋ ናብ ቅድሜኻ ንቀርበሉ ጸጋ ትበና ብሽም ኢየሱስ ክርስቶስም ንጽልያለሁ ጸጋ እግዚአብሔር አባ ጸጋሃ እግዚአብሔር መንፈስካ የርሌናሎ እግዚአብሔር አባ ብዘይ መንፈስካ ሲ ሓንቲ ነገር ክንገብር አይንኽልና ኢልካና ኢኻ ብዘይ በአይሲ ሓንቲ ነገር ክትገብሩ ይትኽሉን ኢኹም ኢልካና ኢኻ ጎይታ መንፈስ ቅዱስ እንተሌካለና ናይ እግዚአብሔር መንፈስ ተድልየና አላህ እግዚአብሔር ሐዋርያት كفلوا يلوم يا حواتي كفلوا كساب منفس كدو زوردكم كفلوا تقمطوا يلو حيلي مستقبلكم قنا مساخرك تكونيهم أبي يروشاليم أب سماريا أبي يهودا كساب وسن مدري مساخرك تكونيهم يلو حيلي مستقبل يا حواتي لومي እግዚአብሔር أبا منفس كاير لينا له حيل خاير لينا له እግዚአብሔር أبا እግዚአብሔርን حيلون دليو أزاوتكم قصو دليو እግዚአብሔር ገጽ ካንደለውለና ንገጽ ካንደለውለና እግዚአብሔር በኢየሱስ ክርስቶስ ስም እግዚአብሔር ሎሚ እግዚአብሔር አባ እንደሌካለና እግዚአብሔር እንደሌካለና ተድልየና አላህ እንደሌካለሁ እግዚአብሔር አባ ለዛ ማህበር እዚያ ተድልየኻ ነህይወቴ ተድልያ እግዚአብሔር አባ ነህዋቴ ተድልየኻ እግዚአብሔር ነዛ ሀገር እዚያ ተድልያ በኢየሱስ ክርስቶስ ስም እግዚአብሔር አባ በኢየሱስ ክርስቶስ ስም እግዚአብሔር ሎሚ ቅዱስ መንፈስ ናይ እግዚአብሔር መንፈስ በኢየሱስ ክርስቶስ ስም እግዚአብሔር አባ ጸልዩ ያህዋቴ ጸልዩ ብለኩም ድሌትኩም ዘበለ ሁሉ በጸሎትን ልማኖን አቅም እግዚአብሔር ይፈለጥ እንበር በከለኳት ይጨንበሉ ሎሚ እንታይ አሁን ትደልዘለህ እንታይ ወደይ እንታይ ትደልለህ ዋለ እንታይ ትደልያለህ ይብላሉ እንታይ ትደሊ እግዚአብሔር አባ እግዚአብሔር አባ ሰሎሞን ኮሚሎ ለምነኒ ይሉ በቃ ለምን ዘለ ሃይኹ በካይሎ እግዚአብሔር ጨንቁ አምላክ አይኮነን ሁሉ ዝኽእል አምላክ ለምነኒ ይብላሉ እግዚአብሔር ለምነኒ ኸበካ ለምነኒ አዛብ ንርስኻ ወሰናት ምድሮም ድማ ንጥሪት ካስከበካ ለምነኒ እግዚአብሔር ሃሌሉያ ይኽእል እግዚአብሔር ወእግዚአብሔር ልምነካለና እግዚአብሔር ቅዱስ እግዚአብሔር
በኢየሱስ ክርስቶስም ሎሚ እግዚአብሔር አባ ያህዋተይ ብዝደልዩ ኸዘበለ ነገራት ኩሉ እግዚአብሔር አባ ክትርከበሎም እግዚአብሔር አባ በናዝሬቱ በኢየሱስ ክርስቶስም ጸልያለሁ አባ በኢየሱስ ክርስቶስም በኢየሱስ ክርስቶስም እግዚአብሔር አባ በኢየሱስ ክርስቶስም ጎይታዬን አምላኬ ሎሚ እግዚአብሔር አባ ዘሐመመት ነፍሲ ምድሓን ይሁነላ زحمت نفسي مدحان يكون الله كم قالك እግዚአብሔር እንጸልያለና እግዚአብሔር አባ በዚህ ተፈላላይ መከራ ተሐልፍ ነፍሲ እግዚአብሔር አባ ሎሚ እግዚአብሔር ዕረፍት ሆነላ ሰላም ሆነላ በኢየሱስ ክርስቶስ ስም እንጸልያለና በዚህ ተፈላላይ ነገር ሲጨነቅ ነፍሲ ሎሚ እግዚአብሔር ዕረፍት ይሁንላ እግዚአብሔር አባ በኢየሱስ ክርስቶስ ስም ዕረፍት ይሁን እግዚአብሔር ተዓርፍህ እግዚአብሔር تعرفها እግዚአብሔር يعرف يحواتي እግዚአብሔር يعرف እግዚአብሔር ሎሚ በስተፈራደ መከራ ዘሐልፋሉ ይጸልይ ዘሐመመ ሽማግሌታት ቤተ ክርስቲያን ይንገር ሳቶም ድማ በስም እግዚአብሔር ዘይት እና ለኸዩ ይጸልዩሉ ታና እምነት ጸሎት ክትፍውሱ ኃጢአት ገሩን ተቆነውን ከደገልይ ነው በናዝሬቱ በኢየሱስ ክርስቶስም ሎሚን እመናለና ድኻመይ እመናለሁ ጎይታይ ድኻመይ እመናለሁ ድኻመ ሕዋተይ እመናለሁ እግዚአብሔር አባ እንስሐለሁ እግዚአብሔር አባ ሎሚ ግና እግዚአብሔር አብቃልካ ሕራይ ክብል ከእዘዝ እግዚአብሔር አባ ተአዘዙ ትብለናለህ ንቃልካ ከእዘዝ እግዚአብሔር ደግፈኒ ንቃልካ ከእዘዝ እግዚአብሔር አባ በሽም ኢየሱስ ክርስቶስም ደግፈኒ ዓለም ዘይኮነ ንቃልካ ከእዘዝ በኢየሱስ ክርስቶስም ደግፈና ደግፍ እግዚአብሔር አባ ሃሌሉያ